ມາຍສົ່ງຂ່າວ ມາຍສົ່ງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເສັງຢູ່ເຂົາ. ມື້ນີ້ກໍແມ່ນຍາໃນວັນທີ 9 ເດືອນທັນວາ 2025 ຍາວໃນຄ່ະ. ບັນດາໃນລາຍການຂ່າວຄ່ະ ຕອນນີ້ໄດ້ກໍຕຽວຕັ້ງຂ່າວງາວ ເງົາລາຍປາງຕຶກໃນເນາະ ໃນເກກາງກຳປູເຈຍ ແລະ ດັ່ງຊຶກໄທໃນຄ່ະ. ຕຽວຕັ້ງຂ່າວງາວໃນເຊຍກໍມາຝາກຕອນປັນພີ່ນ້ອງເຂົາກວ່າໃນຄ່ະ. ພະຍາຍາມຕໍ່ເລໃນຂະເນາະ ຕ່າງຝ່າຍຊຶກໄທ ແລະ ຊຶກກຳປູເຈຍເຂົາ ໄລ່ຂຶ້ນເຕະເປັນປາງຕຶກກັນຮາວແຮງຊອມແດນດິນສອງຝັ່ງເມືອງຫຼາຍໆພື້ນທີ່ໃນຄ່ະ. ປາງຕຶກໃນຕ່າງຝ່າຍຊຶກກຳປູເຈຍໃນຂະເນາະ ໄລ່ເຕະປຶດຢື້ຕັບຊຶກໄທອ່ອນຕ່າງແກວມກາໃນຄ່ະ. ຄາວຍາມມື້ປົນມາໃນກໍຕ່າງຝ່າຍຊຶກກຳປູເຈຍໄດ້ມາວາງໝາກແມງຝັງດິນໃນພື້ນທີ່ແດນດິນໄທເສຍແລະ ເຮັດໃຫ້ຊຶກໄທຢຽບຍ່າໝາກແມງຝັງດິນປອກໜຶ່ງຍາວປອກໜຶ່ງແນວ. ປາງຕຶກກັນໃນເປັນກວ່າໃນວັນທີ 7 ເດືອນດີເຊັມເບີ 2025 ໃນເນາະ ວາຍເສຝ່າຍຊຶກກຳປູເຈຍ ໄລ່ແຕ່ປຶດປາງຕຶກເຂົ້າຫຼໍ່ຊຶກໄທໃນພື້ນທີ່ພູຜາເຫຼັກ ລານຫີນແປດກ້ອນ ຍາວກໍເວງກັນທະລັກ ຈີດອນ ສີສະເກດ ນັ້ນອ່ອນຕ່າງເສຍແລະ ເຮັດໃຫ້ຝ່າຍຊຶກໄທໄດ້ບາດເຈັບຕາສອງເກາະໃນຄ່ະ. ຕາເກາະໜຶ່ງນັ້ນ ໝາກກ້ອງເຕີເຂົ້າທີ່ຂາ ແລະ ແທງເກາະໜຶ່ງຊ້ຳ ຍ້ອນເປີສາຍເສເຮໝາກກ້ອງໄວ້ ແລະ ໝາກນັ້ນເຕີຍາໜ້າອົກເສຍແລະ ມີຮອຍຈັດອິດອີແໜ້ນໜ້າອົກເສ ແລະ ຢົດຢາໂຕໄວ້ວ່າໃນຄ່ະ. ເຖິງມາໃນວັນທີ 8 ເດືອນດີເຊັມເບີ 2025 ນັ້ນກໍ ຝ່າຍຜູ້ຂານປາກຕັບຊຶກໄທ ພົນຕີວິນໄຊ ສຸວາລີ ແນວເນາະ ສັບແຈ້ງຂ່າວກວ່າໃນວັນເມື່ອຄາວຍາມກາງໃນ 7 ໂມງນັ້ນວ່າ ຕັ້ງແຕ່ກາງໃນເຈົ້າເມືອງໄປແລ້ວນັ້ນ ໄດ້ເປັນປາງຕຶກກັນດັ່ງຈອມແນວແດນດິນຫຼາຍໆອ່ອງຕີ ແລະ ໃນພື້ນທີ່ຊ່ອງອັນມາ ເວງນ້ຳຢືນ ເຈດອນ ອຸບົນລາຊະທານີ. ຝ່າຍຊຶກກຳປູເຈຍໄລ່ປຶດຢື້ກອງອ່ອນກອງຫຼົງໃສ່ຝ່າຍຊຶກໄທ ຕັ້ງແຕ່ຄາວຍາມກາງໃນເຈົ້າ 5 ໂມງຕໍ່ບໍ່ເຖິງ ໃນຄາວຍາມຕໍ່ດຽວໃນເສຍແລະ ຝ່າຍຕັບຊຶກໄທກໍໄລ່ຕຸ້ມຕອບຄືນ ຈອມໜັງເປິງການຊຶກມີນັ້ນເສຍແລະ ໄລ່ເອົາກອງອ່ອນກອງຫຼົງຢື້ໃສ່ຕຸ້ມຕອບກວ່າ ເຮັດໃຫ້ເງົາລາຍປາງຕຶກຮາວແຮງໄວ້ວ່າໃນຄ່ະ. ຝ່າຍຊຶກກຳປູເຈຍເຂົາໃນຕັ້ງໃຈເອົາໝາກຫຼົງອັນຢື້ໄລ່ດ້າງໄກນັ້ນ ຢື້ໃສ່ເຊີຫິມ ຕັບກອງມິນໄທໃນຂະເນາະ ທີ່ບຸລີລຳ ແລະ ໂຮງຢາຄົນເມືອງທີ່ເວງປາສາດ ພື້ນທີ່ເຊິ່ງໃນຢູ່ຢ່າງໄກກັນດັ່ງແດນດິນໄທກຳປູເຈຍ 30 ກິໂລກຣາມກວຍວ່າໃນຄ່ະ. ໃນວັນທີ 8 ເດືອນດີເຊັມເບີນັ້ນ ຄາວຍາມກາງໃນ 7 ໂມງນັ້ນ ໃນພື້ນທີ່ຊ່ອງປົກເວງນ້ຳຢືນນັ້ນ ຕັບຊຶກໄທໄດ້ຮັບລາຍງານວ່າຊຶກໄທຖືກຍາກອງຫຼົງຕຶກຕໍ່ຢື້ປັນແຮງໄຟນັ້ນເສຍແລະ ເຮັດໃຫ້ຊຶກໄທໄດ້ບາດເຈັບຕາສີ່ເກາະ ລູກຕາຍເກາະໜຶ່ງໃນຄ່ະ. ຜູ້ຂານປາກຕັບຊຶກໄທສືບລາດແທງວ່າ ຕໍ່ຫຼຽວໃນຝ່າຍຊຶກໄທໄດ້ແຕ່ໃຊ້ຕື້ເຮືອບິນເຂົ້າປ່ອຍໝາກໃສ່ເປົ້າໝາຍທີ່ຕັ້ງການຊຶກກຳປູເຈຍຫຼາຍໆພື້ນທີ່ ເພື່ອດາພຽວແປດກອງຫຼົງອັນຝ່າຍກຳປູເຈຍໃຊ້ຕື້ຢື້ປັນແຮງໄຟຄົນຊຶກເຂົາທີ່ແຖວໜ້າຊຶກຂອງກຳປູເຈຍເຂົານັ້ນໃນຄ່ະ. ຕໍ່ຫຼຽວໃນ ທີ່ແດນດິນໃນພື້ນທີ່ຕັບກອງພາກທີ 2 ຕັບກອງສຸນາລີ ແລະ ໃນພື້ນທີ່ຕັບກອງພາກທີ 1 ຕັບກອງບຸລະພາ ເຊິ່ງໃນໄດ້ຈັດເອນແຮງຄົນຊຶກເຂົ້າຊ່ອຍຄົນເມືອງຈອມໃນພື້ນທີ່ແດນດິນເງື່ອນໄຂອອກຈອມແຜນການຕຳວາງໄວ້ໃນຄ່ະ. ກຳປູເຈຍໃນຂະເນາະ ກໍໃຊ້ເຄື່ອງຢື້ໃນຂະເນາະ ໝາກຕ້ອຍນະຮະ PM21 ອັນຢື້ໄລ່ 30 ເຖິງ 40 ກິໂລ ຢື້ໃສ່ຝັ່ງໄທຮາວແຮງໃນຄ່ະ. ຍ້ອນເປັນອັນໃດໃນຄາວຕ່າງໄກໃນຂະເນາະ ຕາ 30-40 ກິໂລກວຍໃນ ຕ່າງຝ່າຍຊຶກໄທເຂົານະຮະ ໄລ່ໃຫ້ຄົນເມືອງໃນເນາະ ປາຍອອກໃນພື້ນທີ່ໃຫ້ໄວທີ່ສຸດໃນຄ່ະ. ເຫຼືອເສຍໃນພື້ນທີ່ອັນເຮົາຄາໄດ້ລາຍງານມານັ້ນແລ້ວໃນຂະເນາະ ໃນປາງຕຶກວັນທີ 2 ໃນ ຕ່າງຝ່າຍທະຫານໄທຕັບນ້ຳນະຮະ ໄລ່ເປີດປາງຕຶກນະຮະເນາະ ເປີດອາໄດ້ຍຶດຄືນໃນພື້ນທີ່ບ້ານສາມຫຼັງ ໜອງລີ ສຳລັກ ແລະ ຈັງເຈເວງຕະຫຼາດນະຄະ. ອັນໃນພື້ນທີ່ເຊິ່ງໃນເປັນໃນໜ້າທີ່ກຸ້ມກຳຂອງຕັບເຮືອຂອງຊຶກໄທນະຄະເນາະ. ເມື່ອກາງໃນເຊົ້າຂອງວັນທີ 9 ເດືອນທັນວາ 12 ໃນກ້ວຍໃນກະຕັ້ງຝ່າຍຊຶກກຳປູເຈຍໃນຄະເນາະ ໄລ່ຢື້ໝາກລອຍເຂົ້າມາທາງຝັ່ງໄທໃນຄະ ທີ່ລອຍ 350 ໃນຄະເນາະ ທີ່ປາສາດຕາຄວາຍນັ້ນ ແລະ ດັ່ງຫຼາຍໆພື້ນທີ່ໃນຄະເນາະ ກໍເພາະວ່າປາສາດຕາຄວາຍໃນກໍຕັ້ງຝ່າຍຊຶກໄທໃນຄະເນາະ ໄລ່ຕຶກຢື້ຂຶ້ນຮາວແຮງນັ້ນຄະເນາະ. ທີ່ບ້ານສຳລັກ ເຈເວງຕະຫຼາດນັ້ນກໍ ຕັ້ງຝ່າຍດຳນ້ຳຂອງຊຶກໄທໃນຄະ ໄລ່ເຂົ້າກວາດຕຶກຢື້ຫໍລຶບຕັ້ງຝ່າຍກຳປູເຈຍໃນຄະເນາະ ອັນບ້ວນແປນເຂົ້າມາຢູ່ໃນແດນດິນໄທ ເຂົ້າມາຕັ້ງຕັບໃນແດນດິນໄທນັ້ນຍາວເໝືອນກັນໃນຄະ. ທີ່ໃນປາງຕຶກປອກກຳໃນຄະເນາະ ຕັ້ງຝ່າຍຊຶກກຳປູເຈຍໃນຄະເນາະ ອັນເປັນຊັ້ນເຈົ້າຊຶກຫຼວງໃນຄະເນາະ ຊື່ຮ້ອງວ່າຈິນໂຊນໃນຄະເນາະ ອັນເປັນແກມຜູ້ກອນຕັບກອງ PHQ ໃນຄະເນາະ PHQ ນັ້ນເປັນຕັບກອງ BHQ ນີ້ທີ່ເປັນຕັບຄຶກຕ້ອນຂອງ ສຶກກຳປູເຈຍເຂົານະເນາະ ໄລຍະທາງຝ່າຍສຶກໄທເຂົາ ຢື້ຕາຍກວ່າໃນວັນທີ 8 ທີ່ແນວໜ້າສຶກນັ້ນນະເຂົາ. ໃນເກມປາງຕຶກທັງສອງຝ່າຍນີ້ນະເນາະ ກໍມີຫຼາຍໆຈຶ່ງເມືອງອອກມານະເນາະ ຕຸກຍ້ອນໃຫ້ທັງສອງຝ່າຍອົດເຢື້ອນອົດກັນຕໍ່ກັນນະຄະ ແລ້ວກໍໃຈລອກລາຍອຸບໂອ້ງົບງີ້ກັນເສຍແລ້ວ ໃຫ້ກຶດປາງຕຶກກັນໄວໆນະຄະ. ດ້ວຍກະທັງຝັ່ງໄທແດ່ກໍ ປາດໃນແດ່ ຕຽມອັນອຸບໂອ້ກັນທັງສຶກກຳປູເຈຍເຂົາແທງແລ້ວນະຄະເນາະ. ເຢື້ອງອັນຂອງທາງຝັ່ງໄທແດ່ກໍທີ່ອັນເຮັດໃຫ້ສຶກກຳປູເຈຍນະເນາະ ຢ່າໃຫ້ມີແຮງເຂົ້າມາປຶດປາງຕຶກກັນທັງສຶກໄທແທງນະຄະ. ອັນນີ້ແດ່ກໍທີ່ເປັນເຢື້ອງອັນຂອງທາງຝັ່ງສຶກໄທເຂົານະຄະເນາະ. ທີ່ໃນປາງຕຶກໃນອັນເປັນຕັບຈຸ້ມສາມຂອງກຳປູເຈຍນະຄະເນາະ ຖືກທາງຝ່າຍສຶກໄທເຂົາປ່ອຍໝາກໃສ່ໃນວັນທີ 8 ນັ້ນນະຄະ ເຮັດໃຫ້ທາງຝ່າຍສຶກກຳປູເຈຍເຂົານັ້ນລຸຕາຍກວ່າ 10 ເກາະນະຄະ. ປົນມາດ້ວຍໃນຜາງຫ່າງແຄບຫ່າງອັນສຶກໄທເຂົາຢື້ໃສ່ນັ້ນແດ່ກໍໄດ້ເລີຍວ່າແລ້ວແຜ່ວໝົດເດ້ນັ້ນເກົ່ານະຄະ. ທາງຝ່າຍສຶກກຳປູເຈຍເຂົາໃນໄດ້ໃຊ້ເຮືອນເຢຄົນເມືອງເປັນທີ່ຕັ້ງຕັບສຶກເຂົາເສຍແລ້ວປ່ອຍໝາກໃສ່ນະຄະເນາະ. ເພາະວ່າທາງຝ່າຍສຶກໄທເຂົາຢື້ໃສ່ໃນພື້ນທີ່ຊື່ໃນຍາວຊ້ຳ ທາງຝ່າຍສຶກກຳປູເຈຍເຂົາໃນໄດ້ລາດວ່າທາງຝ່າຍສຶກໄທຢື້ໃສ່ເຮືອນເຢຄົນເມືອງ ອັນໃດເປັນທາງຝ່າຍກຳປູເຈຍເຂົານະຄະເນາະ ມາໃນທາງຜິດໃສ່ສຶກໄທນັ້ນຄະ. ອັນໃດກໍເປັນປາງຕຶກໃນເກມທັງສອງຝ່າຍ. ຂອງຢ່າງຕົວດຽວນີ້ກໍທັງສອງຝ່າຍຕຶກຢື້ປຶດຢື້ກັນຮາວແຮງນະຄະ. ທາງຝ່າຍກຳປູເຈຍໄດ້ກໍເປີດວ່າມີກອງຫຼວງນະຄະເນາະ ໝາກຕ້ອຍປຶດຢື້ໃສ່ຊ່ອຍໃນພື້ນທີ່ອັນເປັນປາງຕຶກນັ້ນນະຄະ. ເມືອງໄທກໍໃຊ້ເຄື່ອງບິນ F-16 ເສຍແລ້ວກວ່າປ່ອຍໝາກໃສ່ໃນພື້ນທີ່ອັນເປັນປາງຕຶກນັ້ນ. ກັບບາດນຳທາງຝ່າຍ F-16 ໄດ້ໃຊ້ຕື້ເຄື່ອງບິນກວ່າປ່ອຍໝາກໃສ່ເຄື່ອງກອງຫຼວງນະຄະເນາະ ມັນກໍຕັບຂອງກຳປູເຈຍອັນຢູ່ແນວໜ້າສຶກນັ້ນເພີ່ມການະຄະ ອັນທີ່ມາແຖມແຮງທີ່ແນວໜ້າສຶກນັ້ນແທງນະຄະ. ອັນໃດກໍທັງສອງຝ່າຍໄດ້ກໍປຶດຢື້ກັນຮາວແຮງສ່ຳໃດໄວ້. ປາງຕຶກໃນທີ່ກະສຸດທີ່ແລ້ວນະຄະເນາະ ທີ່ມີລອງອຸບໂອ້ກັນເຊິ່ງຫືໃນໃດກໍເຮົາຂາດໄລອ່ອນກັນປັກຕາປັກດ້ວຍກວ່າຈ້ອມກັນແທງນະຄະ. ທາງຝ່າຍສຶກໄທໄດ້ກໍລາດວ່າຕຽມຍອມອຸບໂອ້ນະຄະເນາະ ຫັນຕໍ່ພໍຕຶກຢື້ຫໍລຶບທາງຝ່າຍສຶກກຳປູເຈຍອັນປົນປ່ຽນເຂົ້າມາຢູ່ໃນແດນດິນໄທເຊິ່ງນັ້ນທັງເສັງກວມກາ ໄດ້ເຮັດໃຫ້ຕັບສຶກກຳປູເຈຍນັ້ນຢ່າມີແຮງເຂົ້າມາຂີ້ເໜັກເດັກແດງຄົນເມືອງໄທ ຄົນສຶກໄທຫຼາຍແທງ. ໃນເປັນເຢື້ອງອັນຂອງທາງຝ່າຍສຶກໄທເຂົານະຄະ. ເຖິງມາໃນວັນທີ 9 ເດືອນ 12 ມື້ນີ້ນະຄະເນາະ ກໍມີລາຍງານນະຄະ ທາງນາວິກະໂຍທິນນະຄະເນາະ ອຳນັ້ນ ຕັບເຮືອນ້ຳຂອງສຶກໄທນະຄະ ໄດ້ຢື້ກ່ອຍແປດອັນເປັນແຈມເມີນະຄະເນາະ ທີ່ຄາສິໂນນະຄະ ທະມໍຕານະຄະເນາະ ອັນຢູ່ທີ່ບ້ານໜອງລີ ສຳລັກ ທ່າເສັ້ນ ຈີເບັງຕະຫຼາດນັ້ນນະຄະ ໄດ້ຢື້ແປດແຈມເມີ ອັນເຮກາງຕົ້ນຂອງສຶກກຳປູເຈຍນະຄະເນາະ. ໂດຍເຫັນໃນກວມການະຄະ ທາງຝ່າຍສຶກເຮືອນ້ຳນະຄະເນາະ ກໍໄດ້ຍຶດ ໄດ້ເຂົ້າຊິມຄືນນະຄະເນາະ ໃນພື້ນທີ່ໝູ່ບ້ານຕະຫຼາດພິຄາດໄພລີນະຄະ ວາຍເສ ສຶກກຳປູເຈຍເຂົາເຂົ້າມາຢູ່ໃນແຜ່ນດິນໄທ ມາຕັ້ງຕັບເຂົາ ເພື່ອທີ່ຈະຕຶກສຶກໄທນັ້ນນະຄະ. ແລະ ເຊັ່ນໃນກວມການະຄະ ຜູ້ມີຄວາມລາດ ທາງຝ່າຍຕັບສຶກໄທນະຄະ ລາດວ່າເມື່ອຄ່ຳວານນີ້ ມີປາງຕຶກກັນຮາວແຮງໃນພື້ນທີ່ ວ່າໄດ້ເປັນກອງຫຼວງກອງໃຫຍ່ຢື້ໃສ່ກັນຮາວແຮງນະຄະເນາະ. ທາງຝ່າຍໄທກໍໄດ້ໃຊ້ຕື້ປືນຄົກນະຄະເນາະ ປືນ 60 ປາກ 20 ມມ ຢື້ໃສ່ທາງຝ່າຍສຶກຂະເໝນນະຄະ. ທາງຝ່າຍສຶກຂະເໝນກໍຄືນໃຊ້ໝາກຕ້ອຍ PM21 ຢື້ມາທາງຝັ່ງໄທຮາວແຮງເໝືອນກັນນະຄະເນາະ. ເໝືອນດັ່ງເຈົ້າສຶກຫຼວງລີວິນໄທນະຄະເນາະ ໄດ້ປືນຜາວ່າເຂົ້າຊິມໄດ້ໃນພື້ນທີ່ບ້ານໜອງຢາແກ້ວ ເຍົາຢາເສຂາ ຫຼີງາມເຍົານະຄະເນາະ. ບ້ານໜອງຢາແກ້ວນີ້ກໍໄດ້ເປັນພື້ນທີ່ທັງສອງຝ່າຍມີລອງຂໍ້ພິພາດກັນນັ້ນນະຄະ. ຜູ້ມີຄວາມລາດທາງຝ່າຍຕັບສຶກໄທລາດລາຍງານແທງວ່າ ຍຶດຊິມເອົາໄດ້ປາສາດຄັນນານະຄະເນາະ ອຳໄດ້ຫັນທາງຝ່າຍສຶກກຳປູເຈຍເຂົາຢື້ເຂົ້າມາເຍົານະຄະ. ກ້ວຍກາໂລເປີນະຄະເນາະ ໃຫ້ທາງຝ່າຍຕັບສຶກໄທເຂົາເຂົ້າກວ່າເຄຍໃນພື້ນທີ່ກ່ອນນະຄະເນາະ. ຍ້ອນເປີວ່າໃນພື້ນທີ່ເຊິ່ງໃນທາງຝ່າຍກຳປູເຈຍເຂົາວາງໝາກແຕກໄວ້ຕັ້ງນຳຕັ້ງຫຼາຍນະຄະ. ອຳຈັ່ງລາດຂໍ້ມູນມັນແຕ່ຕໍ່ນະຄະ. ເອົາຄະ ກຳເດີນສະໃນກໍຍິນຊົມນັບຢອງກຸງບຸນເຖິງພີ່ນ້ອງຜູ້ກຳແຖມປັນແຮງເຂົາທັງເສັງຢູ່ຄະ. ຍິນຊົມນັບຢອງຢູ່ນຳເສ ຂ້າເຈົ້າກໍດຽມາສົ່ງຄະ.